ཨེ་སོ་སི་ཨེན་ནང་ང་ཏང་ཡུཐ་སར་བིས་ཨེན་སི་པོརཊས་སི་ཉིས་ཀ་ཀོ་ལ་བོ་རེ་ཤན་ཨིན་ན་ཨི་ཀ་ཊེ་བལ་ཊེ་ནིས་སི་ཕའི་ནལ་ལོ་དེ་རིང་རྩེ་སེ་ནོག་ཡ་ལེ། དེ་ནེ་ཉམ་པོ་དེ་ནེ་ཐོ་རེ་ནེ་ཤ་ནལ་ལ་ཆ་ཁན་ནུ་ལ་ང་ཏང་ས་ཨི་ཀ་ཕི་ལེག་ཨོཕ་ཅོས་པིན། ཁོང་བེསཊ་ཨོཕ་ལག་བཏང་སྤིན་ཡ་ལེ། ང་ཏང་ཁ་ཏག་བཏང་སེ། དེ་ནེ་ཡུ་ཊི་ཀུ་རི་སྟིང་ནེ་ང་ཏང་མ་མང་པོ་དམིགས་བསལ་ལི་སི་པོརཊས་སི་ནང་མ་མང་པོ་ཕྲུ་གུ་ལ་ཅཱནས་མ་མང་པོ་ཐོབ་སེ་ནོག་ཡ་ལེ། ཧར་ཅི་ན་ཊེ་ལེནཊ་ཀ་ན་ཊེ་ལེནཊ་ཡོད་ན་ནེ་ཤ་ནལ་ལེ་ཝེལ་ལ་ཆ་ཅེས་སི་ང་ཏང་གོ་སྐབས་སུམ་ཐོབ་སེ་ནོག། ནེ་ཤ་ནལ་ལ་ཀ་ཆ་ཅེས་སི་ཀ་ནེ་ཅིག་ཅིག་ཕན་ཐོགས་ཅིག་ཅིག་ཏེ་ཡོད་ཀྱག། ནེ་ཤ་ནལ་ལ་ཀ་ང་ཏང་སར་ཊི་ཕི་ཀེཊ་ཅིག་པར་ཊི་སི་པེ་ཤན་ནི་ཕི་ཡང་སར་ཊི་ཕི་ཀེཊ་ཐོབ་ཨིན་ནོག་ཡ་ལེ། ཨ་ཀ་ཐང་ན་ཝེལ་ཨེན་གུཌ་ཨིན་ནོག། མ་ཐང་ན་ཨི་ཀ་རྩེ་ཅེས་པོ་ཁོ་རང་ང་ཏང་སར་ཊི་ཕི་ཀེཊ་ཐོབ་ཅེས་པོ་ཏེ་སར་ཊི་ཕི་ཀེཊ་པོ་མ་ཝེ་ལུ་རྒྱལ་ལ་ཡོད་དེ་ནོག་ཡ་ལེ། ཐོ་རེ་ཨེཌ་མི་ཤན་ན་ཏེ་ཐོབ་ཅེས་ལ་ཏེ་ང་ཏང་ཡུ་ཊི་ཀུ་རི་སྟིང་ནེ་མ་རྒྱལ་ལ་སྐབས་ཅིག་ཅིག་ཨི་སི་པོརཊས་ནེ་སི་པོརཊས་མེན་ཤིབ་ཀུན་ལ་རྒྱལ་ལ་ཅོས་སེ་ཐོབ་སེ་ནོག། ཏེ་ནེ་ཏེ་ནེ་ཉམ་པོ་དག་ས་ཨི་སི་པོརཊས་ཚང་མའི་ནང་ང་ཏང་ཙམ་ཞིག་ཡོད་ནང་50་ཐལ་ཅིག་ཆ་རུག་ཡ་ལེ། རེ་རེ་རེ་སི་སི་ཁྱོང་ན་ཏེ་རེ་ཚང་མའི་ནང་ང་ཏང་ཙམ་ཞིག་ཉན་ཁན་ནུན་ཡུ་ཊི་ཨེཌ་མི་ནིས་ཊྲེ་ཤན་ན་ཀོན་སལ་ལ་ཅོག་ན་ང་ཏང་ཡ་ཏོ་མང་ཉུང་ཁོང་བཏང་སེ་ཨི་ཀུའིབ་མེནཊ་ཉོ་ཅེས་ཨིན་འགྲོ་ཡ་ཊུར་ན་མེནཊ་ཨོར་ག་ནའིཛ་ཅོ་ཅེས་ཨིན་འགྲོ་ཏེ་ཟུག་ན་ང་ཏང་རོགས་བཏང་སེ་ང་ཏང་ཊེ་ལེནཊ་ནུན་ཕིང་ཅེས་སི་བརྩོན་འགྲུས་ཅོས་པིན། ཨིན་ནའང་དག་ས་དེ་རིང་ཨི་ཀ་ཊེ་བལ་ཊེ་ནིས་སི་ནང་ང་ཏང་ཕྲུ་གུ་བན་ཅིག་རྒྱལ་ལ་ཅོས་སེ་ཕིང་སོག་ཡ་ལེ། ཏེ་ནེ་ང་ཏང་སེ་ལེག་ཤན་ཅོས་སེ་ཁོང་ནེ་ཤ་ནལ་ལ་ཐོ་རེ་ཆ་ཅེས་ཧ་རི་ཡ་ན་ཆ་ཅེས་ཨིན་ནོག། ཏེ་ནེ་རེ་བ་ང་ཏང་ཡང་ཕྲུ་གུ་ནེ་རྒྱལ་ལ་ཅོས་སེ་ཁྱོང་། ཏེ་ནེ་ཨ་ཀ་སོང་སེ་ཅི་ཏོང་རུ་ལོབས་སེ་ཡོང་ཅེས་ཡ་ལེ། ནེ་ཤ་ནལ་ལ་ཀ་སོང་སེ་ཏེའོ་ང་ཏང་ལོག་སེ་ཨི་ཀ་ཡོང་སེ་ང་ཏང་ཕྲུ་གུ་ཀུན་ལ་ལབ་ཅེས་སྐུལ་ལི་ཕྲུ་གུ་ཀུན་ལ། ཅི་ཟེར་ན་ང་ཏང་སྐུལ་ལི་ཕྲུ་གུ་ཀུན་ལ་ཏེ་ཟུག་ཞིག་ཊར་གེཊ་ཅིག་ཟུམ་སེ་ཁྱེར་ན་ཁོང་ལོ་ཁ་ཅིག་ལོ་10་ཡ་ལོ་15་སྟིང་ནེ་ང་ཏང་ཨོ་ལིམ་པིག་ནེ་ཨར་སེ་ཉན་ཅེས་ཤིག་ཏེ་ཟུག་ཞིག་ཅོ་ཅེས་སེ་ང་ཏང་ཚང་མ་ཅོ་ན་ཏེ་ཟུག་བསམ་པ་ཁུར་རེ་ཏེ་ཟུག་ཊར་གེཊ་ཅིག་ཁུར་རེ་ང་ཏང་ཁོང་ཚང་མ་ཊྲེན་ཅོ་ཅེས་བརྩོན་འགྲུས་སུ་མེད་ནོག། Honourable chief guest deputy CEC साहब से ये गुजारिश है कि बच्चों को यहाँ से जाने के लिए जो है जहाज़ से जाने के लिए काफ़ी महंगा यहाँ पे टिकट्स है, तो इसके लिए वो हमें डिप्टी सीईसी साहब से हमारा रिक्वेस्ट है कि हमारे एसोसिएशन को, हमारे जो बच्चे नेशनल में पार्टिसिपेट उनको सपोर्ट करें। Sir, let's continue. Table tennis association of पे state level matches हुए, वहाँ पे हमारे फोर मेंस और फोर वुमेंस ने पार्टिसिपेट किया। दो बच्चे जो हमारे for some reasons वो लोग नहीं आ पाए। तो यहाँ पे आठ बच्चों का मैच हुआ और उनमें से हमारे चार बच्चे सेलेक्ट हुए हैं, जिनमें से two boys and two womens हमारे सेलेक्ट हुए हैं। तो और यहाँ से हमारे लेह डिस्ट्रिक्ट में से भी जो है बच्चे सेलेक्ट हुए हैं। तो वो अराउंड जो है 10 बच्चे हमारे सेलेक्ट हुए हैं sir, for national level. तो आप लोगों से भी यही रिक्वेस्ट है। ཨེ་སོ་སི་ཨེ་ཤན་ཡོད་དོ་ལེ། ཙམ་ཞིག་སི་པོར་ཊི་སི་འོ་ཡོད་དོ། ཚང་མ་ང་ཏང་མདུན་ལ་ཁྱེར་ཅེས་སི་ཕི་ཡ་ང་ཏང་ཀོན་སལ་ལེ་ཆོག་ན་ཡུ་ཊི་ཀུ་རི་སྟིང་ནེ་ཕན་ཌིང་ཡང་ཏིག་ཤེས་ཤིག་ལེབ་པ་ཡུ་ཊི་ཏེ་ལོ་ཁོ་ཚང་མ་གེམ་ཚང་མ་མདུན་ལ་ཁྱེར་ཅེས་ནེ་ཤ་ནལ་ལེ་ཀ་ང་ཏང་ག་ཟུག་ཅེས་ཨར་སེ་ཉན་ཅུ་ཕྲུ་གུ་ཙམ་ཞིག་ཉན་ན་མང་པོ་དཀའ་ལས་ཟེར་ཁན་མེད་ཀ་ང་ཏང་ཁོ་རེ་ཀུན་ཟེར་ནོག། ཨིན་ནའང་ད་ལོ་ན་ནིང་ན་ད་ལོ་ཉིས་ཀོ་ང་ཏང་ཙམ་ཞིག་སི་པོར་ཊི་ཡོད་ན་ཏེ་ནང་ཊེ་ལེནཊ་བོ་ང་ཏང་ལ་དྭགས་སི་ཕྲུ་གུ་ལ་ཡོད་ཁན་མོ་ཡ་ལེ། ལ་དྭགས་སི་ཕྲུ་གུ་ལ་ཡོད་ཁན་མོ་ང་ཏང་ཨོ་ལིམ་པིག་ཏེ་ཊར་གེཊ་ཅིག་བོར་རེ། ཏེ་ར་ཁྱེར་ཅེས་སི་ཕི་ཡ་ཀོན་སལ་ལེ་ཆོག་ན་ངའི་མང་ཉུང་རོགས་བཏང་ཅེས་སི་བརྩོན་འགྲུས་ཅོས་པིན། ཏེ་ནེ་སབ་སི་ཌི་ན་ཁོ་རེ་བོར་རེ། ཐོག་པའི་ཀ་ཏེ་ནེ་ཡུ་ཊི་སི་ཊེཊ་ལ་ང་ཏང་སི་པོར་ཊི་སེ་ཀྲེ་ཊ་རི་ཡ་ཞུས་ཏེ་ལེ། ཀམ་སེ་ཀམ་ལེ་ནང་ཀར་གིལ་ནང་རང་རང་ཌིས་ཊྲིག་རེ་རེ་ཀ་ཕུལ་ཕླེཇ་ང་ཏང་ཀ་བི་ནང་ཊི་ཊི་ཊེ་བལ་མ་ནེ་ཏེ་ཀ་བོར་ཅེས་མ་ནེ་ཐེན་མི་ཐེན་ཅེས་ང་ཏང་ཊེ་བལ་ཊེ་ནིས་སི་ཨིན་ཌོར་ཅིག་མ་ནེ་གོ་ཤེས་ཟེར་ནོག་ལེ། ང་ཏང་ཕྲུ་གུ་ལ་པྲེག་ཊིས་ཅོ་ཅེས་སེ་आप जब आपको मौका नहीं मिल रहा है तो फिर हम आगे कैसे बढ़ेंगे? ནང་ཏེ་ནེ་ང་ཏང་ཨི་ཝིན་ཊར་ནེ་ང་ཏང་ཨིན་ན་ང་ཏང་ཕྲུ་གུ་མང་པོ་ནང་མང་པོ་ཐུགས་ཏེ་ཏེ་ནེ་ང་ཏང་ཨི་ Table Tennis Association of Ladakh གི་ཊིམ་བོ་མ་པླེཊ་ཕོམ་མ་ཆེན་མོའི་ཀ་ལེབས་ཏེ་ཏེ་ནེ་ང་ཏང་ཕྲུ་གུ་ནེ་ཨི་འགྲན་བསྡུར་ནེ་ན་མ་རྒྱ།